ເອົາ ທັກທາຍສະບາຍດີທຸກຄົນ. ມື້ນີ້ມີໂອກາດໄດ້ມາປ່າອີກຄືເກົ່າ. ມື້ນີ້ວ່າຊິມາເຂົ້າຖ້ຳເນາະທຸກຄົນ. ເຂົ້າຖ້ຳຊອກຍິງຕູດເຈ້ຍຢູ່ໃນຖ້ຳຫັ້ນແຫຼະ. ກຳລັງມາຕາມທາງນະ, ນັ່ງຖ້າໝູ່ກ່ອນ. ມື້ນີ້ເຮົາມາກັນສີ່ນາຍພານ. ເປັນຈັ່ງໃດລອງຕິດຕາມນຳກັນເບິ່ງ ຊິໄດ້ເຂົ້າຖ້ຳບໍ່ ຫຼືວ່າຈັ່ງໃດ. ຟ້າກໍມືດຄຶ້ມຢູ່ ຄືວ່າຝົນຈະຕົກນີ້ແຫຼະ. ເປັນຈັ່ງໃດ ຄ່ອຍໄປເບິ່ງນຳກັນ ໃນຖ້ຳນັ້ນແຫຼະທຸກຄົນ. ຕົວເມື່ອຍແຈລາວ ກັບແກ້ ກັບແກ້ກັນ ກັບປອມ. ໂອ້ຍ ເປັນພາບທີ່ຫາດູໄດ້ຍາກ. ປອມໄຂ່ ໄຂ່ກັບປອມ ປອມກ້າງ. ນີ້ນາຍພານມື້ນີ້. ໂອ້ ທາງໂຄດລຳບາກ. ເອົາເລີຍ ເອົາເລີຍ. ໄປເລີຍ. ເອົາແມ່ ເອົາແມ່ ເອົາແມ່. ຕົວນົກກິນໝາກໄມ້ທຸກຄົນ. ໄປຕໍ່ຖ້ຳທີສອງ. ຖ້ຳແລກບໍ່ຄ່ອຍມີ. ນີ້ທາງເຂົ້າ. ເອົາລົມຍິງກ່ອນບໍ່ສູ? ມືດຕຶບ. ຢູ່ໃນສູ້ເລີຍເລີຍ. ໂອ້ ມີຫຼາຍເນາະຕົວນີ້. ໂອ້ຍ ໂອ້ຍ ນີ້ກຸນີ້ເສຍ. ມາໄໝ? ນີ້ກຸນີ້ ນີ້ ໜຶ່ງ. ຕື່ນເບິ່ງ ໄປເລີຍໝົດ. ໂອ້ ວ້າວ ແມ່ ປາຍ. ແລ່ນໂດຍກາສິດ. ມາແມ່ ໂອ້ ແນວມັນເຮັດ ສອນເຍາະ ສ່ຽວປີ້ແດ່. ແນວເນາະ ຕຣຶບມັນເບິ່ງ. ມາແມ່ ມາແມ່. ໂອ້ ຮຽບຮ້ອຍບໍ່? ປ້າ ໂອ້ ຕົວເຈ້ຍທຸກຄົນ ບັກຫຼາຍໆ. ໂອ້ ລົງຕໍ່. ຈຸດແລດຄັນກີ້ເອີຍ ເດີ ລັດເກີ ເຄື່ອນ ເຄື່ອນນີ້ຮະ. ເຄື່ອນ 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 ປາ ປາ ບໍ່ໂດນ. ໂອ້ ກີ້ອັນລົງກີ້ ສິດ ເຄື່ອນກີ້ ສິດ ແຕງສອນເຍາະ ສອງສາມຄົນກໍ ຕົມເຮີ ຫື ຍັກ ໂອ້ ເກັບກີ້ ຮຽບຮ້ອຍ. ນີ້ ດຽວປ້ອນອັນນີ້ ນີ້ຄົນຕົວເຈ້ຍ រត់ដល់រៀນ ແລ້ວມາດູຫາ ອີເປາະເຂົາວິດໂຫ ອີປລາກເກີນໂຫ ດານອກ ອານອກມາຍັງໂນ ຕື່ຣຽມມາ. ຫາກກະແມ່ນຊັ້ນແລກອັນນີ້ ອາຍຸປະມານ 20 ປາຍໂຕ. ຈັກຊິໝັ້ນວ່າຈັ່ງໃດວະ ສຸດຍອດເລີຍ. ຕາມຖ້ຳ. ນີ້ຟາດປິງ ສີ່ພັນ ບໍ່ແມ່ນ ອັນນີ້ນະ ມຸດຕາມຮູ ຈົກເອົາ. 34 ໂຕເນາະ ຖ້ຳແລກ ແມ່ນຖ້ຳແລກ ບ່ອນທຳອິດ. ອາດູນະຈຳເປັນເນາະ. ນີ້ຊອກທາງລົງ ເລິກເດ້ ສວຍ ດາອົມເຮັດສວຍ. ລົງຈັ່ງໃດ? ຕິດຖ້ຳບໍ່? ບໍ່ຕິດບໍ່? ໂອ້ ຢູ່ໃຕ້ຖ້ຳເນາະ ຍັງມີນ້ຳໄຫຼທຸກຄົນ ນ້ຳໃສໆ. ລົງໄປເລື້ອຍໆທຸກຄົນ. ເອົາ ນອນຢູ່ນັ້ນ. ໂອ້ຍ ສຽບຕາຍເລີຍເດ້ ເຂົ້າແບບນີ້ນະ. ສົ່ງໜ່ວຍຈູ່ໂຈມເຂົ້າໄປ. ໄປກ່ອນ ລົງກ່ອນທຸກຄົນ. ມືໃໝ່ ຄືຫຍັງວະ? ຫີນປູນ ໂອ້ຍ ເປັນປະກາຍ. ຂຶ້ນໄປຊັ້ນສອງແລ້ວທຸກຄົນ ໃຫ້ຂຶ້ນວັນນີ້. ໂອ້ ທຸກຄົນ ຕຸເຈຍເອີຍ ໂອ້ຍ ເຮົາຈັ່ງໃດ ຈົນໝູ່ເຮົາໃສ່ ຫຼາຍ ຫຼາຍໂພດ. ຍັງ ໝົດມີດ. ເຫັນຕຸເຈຍທຸກຄົນ ນີ້ ເຫັນບໍ່? ກຳລັງຂຸດເຂົ້າໄປໃນຖ້ຳເລິກ ວ່າຕຸເຈຍມັນມີຮູນະ ຮູນ້ອຍໆ ເປັນຕ້ອງໄດ້ຂຸດ ສູງເດ້ ໝູ່ຢູ່ລຸ່ມ ລະວັງໝາກຫີນເດີ ນີ້ບີ. ວ້າແຈ ເດີບີ. ໂອ້ຍ ມີໄມ້ໃສ່ ໄດ້ປອດນີ້ ປອດຖ່າຍຮູບ ກລ້ອງເຮົາ. ຖ່າຍໂຫແຍະ ຕຸແທນຕຸສຶດ ຈັບນີ້ກ່ອນ. 120 ປະມານ 30 ເບິ່ງ. ຈະປອງ. ໂອ້ຍ ເບິ່ງນາຍພານມັນເຮັດ ເພາະວ່າຢູ່ໃນນີ້ປະມານ 30 ປາຍໂຕແຫຼະ ເປັນຮູຕັນເນາະ ບໍ່ມີທາງອອກເລີຍ ມີແຕ່ທາງດຽວແຫຼະ ທາງຂຸດເຂົ້ານີ້. ໃຈຊ່ວຍ ໃຈຊ່ວຍ. ເຂົ້າໄປແລ້ວ ເຂົ້າໄປແລ້ວ. ຮຽບຮ້ອຍ. ໜຶ່ງ ສອງ ສາມ ສີ່ ຫົກ. ກັນດຶງນັບຕຶງ ມັນກໍຕຶງໂພດ. ມາແຕບໃຫ້ເຈາະນີ້ກັນ ເຈາະໄດ້ຈົງເລີຍ. ປິດເຢີກຽມລຸດນ້ອງຕາບາດ. ໂອ້ ປຶດຕຽບ. ເອົາຊິຖ່າຍ ຖ່າຍລອດນະ. ໂອ້ ເດ ຖ່າຍ 16 ໂຕ. 16 ຕົວ ນັ້ນ ເຂົ້າໄປແລ້ວ. ທີ່ເຫັນແນ່ນອນຄື 16 ໂຕ ທີ່ເຫຼືອຍັງບໍ່ເຫັນແນ່ນອນ. ຖ້ຳສູງແທ້ເດ້. ອຸ້ຍ ຂະໜາດນີ້ແມ່ນຊັ້ນສອງເດ້ ຊັ້ນສອງ ຊັ້ນສາມ ຖ້ຳນີ້. ເອົາ ເຈເດ ນອນມີກວາລ ລົງໄປຫາພະຍານາກ. ຢາກກິນກາເຟ. ໂຕເປື້ອນໝົດທຸກຄົນ ຄານເອົາ ຄານຕາມດິນ ບ່ອນທີ່ມັນແຄບໆ. ເອົາໃຈຊ່ວຍ ນາຍພານເພິ່ນເຂົ້າໄປເອົາ. ຖືວ່າ ໂອ້ ຕຸເຈຍນີ້ຫຼາຍສົມຄວນຢູ່ ຖ້ຳນີ້. ພໍດີ 20 ໂຕ. ໄດ້ 20 ແລ້ວ. ໂອ້ ນາຍພານເພິ່ນມາ 20 ໂຕ. ໂອ້ຍ ລຸຍແລ້ວ. ໂອເຄ ໂອເຄ ເອົາລະ. ໂອ້ ພໍດີໄດ້ 20 ໂຕ ເພິ່ນວ່າ. ຄັນມາລັດບ່ອນນີ້ນີ້ ຕັ້ງແຕ່ທຳອິດນີ້ໄດ້ຢູ່. 20 ໂຕ ອັນທີ່ຂຸດໃນຮູ ນີ້ນາຍພານເພິ່ນນະ. ໂອ້ ສຸດຍອດ ສຸດຍອດ. ຊິໄດ້ອອກແລ້ວເຕ້. ຄ່ຳບໍ່? ໂອ້ ນາຍພານວ່າແມ່ນຄ່ຳ. ໂອ້ຍ ລະວັງໄດ໋ ລະວັງໄດ໋ ເລິກໄດ໋. ເຄື່ອນໄມ້ໂຕນະ ໂອເປັນດຸ ຄັນຢ່າງຕື່ມນຳ. ຈັ່ງໃດ ບໍ່ໄດ້ກໍຖອຍມາເດີ. ບໍ່ໄດ້ກໍຖອຍ ເອົາໄປດູແມ່ນ ຄຸກ ບຶກ ບີມັດເທົ່າໃດ. ກັບແຫຼະ. ໂອ້ຍ ຫີນງອກຫີນຍ້ອຍ ອັນກໍໄດ້ຮັບຊະນະ. ຢູ່ແລ້ວນີ້. ແລ້ວເດີ. ໂອ້ຍ ບໍ່ໄດ້. ໂອ້ຍ ທຳມະຊາດ ທຳມະຊາດທຸກຄົນ. ກັບໄປ. ຫີນປູນເນາະ ຢ້ອຍ ຕາມທຳມະຊາດ. ກັບມາ ກັບທາງເກົ່ານັ້ນແຫຼະ. ຊິກັບທາງລຸ່ມກໍມີທາງກັບໄດ້ ແຕ່ວ່ານ້ຳມັນຫຼາຍ ຊິໄດ້ມຸດນ້ຳເຂົ້າໄປ ຂີ້ຄ້ານມຸດນ້ຳ ເລີຍກັບທາງເກົ່ານີ້. ມຸມບໍ່? ເປັນຈຸດໜຶ່ງທີ່ວ່າຍາກແລ້ວ. ລະວັງເດີ ລະວັງເດີ. ດຽວຈັກເລີຍ ສາມຈັດໜັງຈັກ ສາມ ເອົາ ເຮົາແຄ່ຍ້າຍງານ. ໄດ້ບໍ່? ກູເຫັນອະໄລແວບໆ. ກຳລັງເຂົ້າຖ້ຳ. ເດ ມັນແຄບນີ້ ບີເມ. ຮຽບຮ້ອຍ ຕົວໜຶ່ງ. ເປີດ ເປີດ ຈຸແລ້ວ ຈຸແລ້ວ ສວຍ. ໂອ້ ນີ້ ຕະຫຼາດກັນນີ້ ໄດ້ແລ້ວ ນີ້ ນີ້ ປັດ ນີ້ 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 ປ້ອນກູນີ້ ນີ້ ລອງ ລອງທຳນີ້. ໄອ້ສັດແມ່ງໂຄນມັນ. ໂອ້ ຕົວຈອກຕົວເຈ້ຍ ມີດນີ້. ຖ້ຳເຂົາ ຊັ້ນນ້ຳນີ້. ໂອ້ຍ ຖືວ່າໄດ້ຖົງໜຶ່ງຢູ່. ຢາກເຂົ້ານະ. ໂອ້ ຕອນນີ້ຈັກໂມງແລ້ວວະ? 4 ໂມງ. ທຸກຄົນ ຫຼັງອອກຈາກຖ້ຳແລ້ວ ຊິຫາກັບແລ້ວບາດນີ້ ບໍ່ໄດ້ໄປຫາຍິງຕໍ່. ວ່າເປື້ອນໝົດໂຕນີ້ ເສື້ອ ມັນຄັນໂຕ. ກຳລັງເອົາໜໍ່ໄມ້ຫວານ. ໂອ້ ດອກຫຼວງເນາະອ້າຍ. ມັນປຸ້ຍ ມັນນອກກະບ້ານນະ ຊ້ຳນະ ໜໍ່ໄມ້ຫວານ. ຢາ ຊອກກັບໄປຫາໝູ່ ໝູ່ຖ່າຍຢູ່ລຸ່ມພຸ້ນ. ກຳລັງຍ່າງກັບ. ໄດ້ໜໍ່ໄມ້ໄປເຜົາກິນ. ຕອນນີ້ 4 ໂມງແລ້ວ ຍັງບໍ່ໄດ້ກິນເຂົ້າທ່ຽງເທື່ອ. ຄວາມຢາກເຂົ້າສຸດຍອດເລີຍນະ. ນີ້ທຸກຄົນ ເຈ້ຍ ເອີຍ ຫຼາຍຢູ່ໃດ໋ ປະມານ 80 ປາຍໂຕນັ້ນແຫຼະ. ເຮັດແນວກິນນະ. ເຈ້ຍ ໂຕເຈ້ຍ ເຖິງມັນຊິນ້ອຍ ຖ່າຍຮູບແຕ່ປົກ ໂອ້ ເຖິງມັນຊິນ້ອຍແຕ່ ຟັກທັງຄົນເລີຍ. ຟັກທັງມືເລີຍ. ຟັກລະຊິລາມເນາະ ລາມໃສ່ບັ້ງໄມ້ໄຜ່. ຮູ້ສຶກປ່ຽນບັນຍາກາດລົມເຢາະເນາະ. ປູກູນ ໂອ້ ເນາະ ເຕັມເລີຍນະ ເຕັມຕົງເລີຍນະ. ວ້າຍ ບອກໆໆໆ ໂອ້ຍ ຮ້ອນ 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 ຮ້ອນ. ຄືວ່າເອື້ອຍ ເອື້ອຍລະເນາະ ເອື້ອຍລະເນາະ ກໍແນວຄົນມັນເອື້ອຍ ໂຢ ໂຢ ມັນບໍ່ອາບນ້ຳນະ ຈັບຢູ່ນຳ ນີ້ກະ ກະປູດອອກ. ກະປູດອອກຊະ ຢາກຕ່ອຍດອກ ດູດມັນ ໂອ້ເດີ ແຖວເວີຍ ເອົາ ບາດເລີຍນະ ໂອ້ ບໍ່ໄດ້ນະ. ຖ່າຍ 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 ເຕັມຖ່າຍກໍ ຫຼັງຈາກກິນເຂົ້າແລ້ວລະ ພາກັນເມືອນະ. ວິດີໂອນີ້ຊິໄດ້ຈົບໄວ້ພຽງສ່ຳນີ້ທຸກຄົນ ໄວ້ພົບພໍ້ກັນວິດີໂອໜ້າ. ຝາກກົດໄລ ກົດຕິດຕາມໃຫ້ແດ່.